መርሐባ ብኩም። እት ቀበት ዐድ ወእት ካርጅ ለህሌኩም ሓይሳም መተቅብላትና፣ ለእግል ዮም ዱሉይ ለህለ አክባር ልትቀደም። አዜ ሰልፍ ክሉ፣ አርእስ አክባር። ዲብ አቅሊም ዐንሰበ ወራታት መትበረዐት ደም አሳስ እጅትማዒ ጻብጥ ክም ሀለ ተሐበረ። ዲብ መዲነት ባጽዕ ለህሌት መድረሰት እምበገደም እግል ፈዳይባም ደረሰሃ ጀዋእዝ ሀበት። ዲብ ምዴርየት ማይ ዐይኒ ወራታት አስንዮት ጽርግያ ረድምየት ገብአ። መነዘመት ምጅልስ ቅራን እት ቃዛ ሊከ አብጠሮት ዘብጥ ተአዳቅብ። ምን ኩባ መነዕ እግል ልትረፈዕ ድወል ልትሐሰበ ህለያ። ጅምሁርየት ቻይና ናይ ጀዚረት ታይዋን ምልክየታ እግል ተአድምን ትዳሌ። አዜ ምን አርእስ አክባር ተፋሲል አክባር። እት አቅሊም ዐንሰበ ጽበጥ ባንከት ደም እግል ረዘቆት ገብእ ለሀለ ወራታት እብ ምራድ ኖስ መትበረዐት ደም አሳስ እጅትማዒ ጻብጥ ሰበት ሀለ፣ ለለትናይት ፍገሪት ትትረከብ ምኑ ክምሰል ህሌት ተሐበረ። ተቃሪር ምን መንሱር ዐስማን። እት አቅሊም ዐንሰበ፣ ጽበጥ ባንከት ደም እግል ረዘቆት ገብእ ለሀለ ወራታት እብ ምራድ ኖስ መትበረዖት ደም አሳስ እጅትማዒ ጸብጥ ሰበት ህላ፣ ለተአትናይት ፍገሪት ትትረከብ ምኑ ክም ህሌት ተሐበረ። ርኢስ መሕበር እብ ምራድ ኖስ መትበረዐት ደም ናይለ አቅሊም አሰይድ አኑር ሁመድ እግል ኤሪነት ለሀበየ ሐብሬ፣ ወራታት መሕበር መትቀዳም ሰኒ ለአርኤ ክም ህለ ሐቆ ለሐበረ፣ እት ሰነት 2019 ሐድ 300 ሌጠ ለዐለ ዐደድ አንፋር፣ እትሊ ወቅት እሊ ዲብ ዝያድ 1000 ክም ወቀለ ወደሐ። ዲብ ደረሰ ሌጠ ሕዱድ ለዐለ በራምጅ መትበረዖት ደም እትሊ ወቅት እሊ ዲብ ዴሽ፣ ሸቃለ ሕኩመት ወብዕዳት መአሰሳት መጅተማዕ ምዱድ ክም ህላ ለሐበረ አሰይድ አኑር፣ እሊ ዲብ ወሰኮት ዐደድ መትበረዐት ወፈዛዐት መጅተማዕ ዶር ውቁል ክም ቡ ሐበረ። ብዝሔ መትበረዐት እግል ልዕቤ ለአግዳ ወምህም አደቀቦት ተንዚም ቱ ለቤለ አሰይድ አኑር፣ መጅተማዕ ዲብ መትበረዖት ደም ፈሀሙ እንደ ዓበ ዲብ መሕበር እግል ልትከምከም፣ መሕበር ዲብ ትሉሉይ ወራታት አትፋዝዖት ወተንዚም ክም ልትረከብ እንደ ሐበረ፣ ለወራታት እግል መሕበር ወውዛረት ዓፍየት ሌጠ ለልተረክ ሰበት ኢኮን፣ መዳርስ መአሰሳት ሕኩመት ዲብ በራምጃተን እንደ አተያሁ እግል ልሽቀያ እቡ ተሐሰበ። ዲብ ባንከት ደም ኤረትርያ መስኡል ከደማት መትበረዖት ደም አሰይድ መሓሪ አብርሃም እብ ተረቱ፣ አቅሊም ዐንሰበ ዲብ ወራታት መትበረዖት ደም ለልትሐመድ መትቀዳም እት ስጅልት ክም ህሌት ሐቆ ለሐበረ፣ እግል መደት 10 አምዕል እት ለገብአ ሳምን መትበረዖት ደም ዝያድ 1100 ዐሺነት ደም ክም ትጀመዐ ሐበረ። እት አቅሊም ዐንሰበ ደም እብ መትበረዖት ሀንደገት ዓለምና ክም ተአተላሌ ኒዴ እት ሐንቴ ለትብል ስቅራት፣ ምን ዮም 23 ኦክቶበር እስክ ሄለል ኖቨምበር፣ ዲብ ምዴርያት ዐድ ተከሌዛን፣ ዔለ በርዕድ፣ ኩልየት ሐርስ ሐመልማሎ ወከረን፣ ዕዉት በራምጅ መትበረዖት ደም ክም ትሰርገላ ልትአመር። ፈርዕ ውዛረት ዓፍየት አቅሊም ግብለት በሐር ቀያሕ፣ ዲብ ቃኑን ዓፍየት እዲነ፣ ክምሰልሁመ ደሐን ወደማነት ክዳመት ዓፍየት ለረከዘ ህድግ ምስል ናይ ሽቅል መሽተርከተ ዲብ መዲነት ዐሰብ ወዴት። መስኡል ውሕደት ዓፍየት ድዋር አሰይድ ዐብዱልሰላም ናስር እተ ቀደመያ ወረቀት፣ መትነፍዖት ክዳማት ዓፍየት እግል አውሰዖት ለገብእ ጅህድ፣ አግደ ህዬ ዓፍየት ሙጅተማዕ እግል አድመኖት ምንለ ልትሀየብ አውለውያት ለልትበገስ ክምሰልቱ እንደ ሐበረ፣ እሊ አተላላይ ወደማነት ለረክብ ዲብ መአሰሳት ዓፍየት ሌጠ እብለ ልትሀየብ ንዙም ክዳማት እንዴ ኢገብእ፣ መሻክል ዓፍየት ዲብ አሌለዮት ማፈረጎት፣ ዳፍዖት ወረድ ፍዕል ዲብ ሂበት ናይ ኩሉ ዶር ዶል ልትአከድ ክምሰልቱ ዋደሐ። ለልትረአ ሕማማት ዋጅብ ወእግሉ ለልትመጣወር ረድ ፍዕል ለልትረከብ ወራታት ዓም ዓፍየት እብ መተብዖት ወግሩም ፍገሪት ለቡ ፈዓልየት ሽቅል መትነፋዕ ክምሰልቱ ሐቆለ ሸርሐ፣ ለዛህረት እግል ራቀቦት ወዲብ ጠቢዕ እግል ብልሰተ መዓወነት ሕበር ወሕስር ውቁል ናይ ለትከስሶም ጀሀት ክምሰል ለትሐዜ አትፋቀደ። መስኡል ፈርዕ አሰይድ መሐመድ አንዋር እብ ጀህቱ፣ እብ ለትፈናተ አስባብ ለመጽእ ሕማማት፣ ሞት ወምስክነ ወኢመስኩበት እጅትማዕ እግል አንቀሶት፣ እብ ዐቢሁ ህዬ አህዳፍ ተጠውር ዳይም ዲብ አስበቆት ለሰዴ እግል ልግባእ መሻረከት ፋዝዐት ክምሰል ጠልብ ሐበረ። ሓክም አቅሊም ሰፊር መሐመድ ስዒድ መንተሂ፣ ሀደፍ አድመኖት ክዳማት እጅትማዕየት እብ ዓመት፣ ናይ ዓፍያት ፍንቱይ ተውዴሕ ሐቆ ለቀደመ፣ መዐደይ ሕዱድ ላቱ ሕማማት ወብዕድ አስባብ ሕማማት እግል ልግባእ ለቀድር ወለልዝህር እግል ዳፍዖት፣ ጀራእ ምን ገብእ ህኒ ሻፍግ ረድ ፍዕል እግል ሂበት ለከፈ ፈዛዐት ወመዳሊት እግል ለህሌ ላዝም ሰበት ቱ፣ ክሉ ጀሀት ሕስር እንዴ ሀበዩ እግል ልክደም ዲቡ ክምሰል ወጅብ ሳደቀ። ዲብለ እት ዮም 30 ኦክቶበር ለገብአ እጅትማዕ፣ ዲብ ከህላት ድድ አንፋስ፣ ደማነት ንብረ፣ ክምሰልሁመ ሕማማት ሐይዋናት ለትከድም ለጅነት ደማነት ደሓን ናይ ዓፍየት እብ ደረጀት አቅሊም እስስት ህሌት። ዲብ መዲነት ባጽዕ ለህሌት መድረሰት ምግባይት ወከልአይት ደረጀት እምበገደም፣ እት 31 ኦክቶበር እተ ወዴተ ዓደት፣ ዲብ ወጠንያይ እምተሓን ሳምናይ ፈስል ዝያድ 90 ምእታይት፣ ዲብ ወጠንያይ እምተሓን 12 ፈስል ህዬ ምን 3 እስክ ታመት 4 ንቅጣት ለአምጸው 30 ደረሰሃ ጀዋእዝ ሀበት። ሙዲር ናይለ መድረሰት መምህር ዐብደለ መሐመድ ዲብ አስመዐ ከሊመት፣ እተ ሐልፈት ሰነት ለገብአ ደርስ ናይ አትናያት በርናምጅ ዲብ ደረሳ ሳጅዓት ወመጃግረት ክምሰል ገብኦ ክምሰል ወደ ሐቆለ ሐበረ፣ እግል ዋልዴንላ ጀዋእዝ ለነስአው ደረሰ ህዬ አሰናይኩም ቤለ። መስኡል መዳርስ ምዴርየት መምህር እስማዒል ሳልሕ እብ ተረቱ፣ ዐደድ ናይለ ንቃጥ ውቁል ለመጽኦ ለህለው ደረሰ፣ ናይ አዋልድ አንሳት ህዬ እብ ፍንቱይ እት ወስክ መጽእ ክም ሀለ እንዴ ሐበረ፣ ለእብ ደረጀት መዳርስ ለልትሀየብ ህለ ጀዋእዝ፣ እለ መጽእ እብ ደረጀት ምዴርየት እግል ልግባእ ስታት ክምሰል ሀለ አፍሀመ። ዐደድ ሐሊፍ ደረሰ መድረሰት ምግባይት ወከልአይት ደረጀት እምበገደም፣ ዲብ ወጠንያይ እምተሓን ሳምናይ ፈስል 95 ምእታይት ገብእ እት ሀለ፣ 30 ደረሰ ህዬ ዲብ ወጠንያይ እምተሓን 12 ፈስል ናይ ዲግሪ ወዲብሎማ ንቃጥ ክምሰል አምጸው ወሳይቅ አወድሕ። ዲብ ምዴርየት ማይ ዓይኒ ስካን እዳራት ደዋይሕ ተኸላቢ ወማይ ዓይኒ እብ ዝላም ከረም ካርበት ለጸንሐት ጽርግያ ናይ ረድምየት እብ ኬዋ ለአሰንወ ሀለው። ለወራታት መርሕ ለህላ ሻብ ጥዑምዝጊ ዑቅባየስ እግል ኤሪና እተ ሀበየ ሐብሬ፣ ሸዐብ ደገጊት ሐበናት፣ ዐዲ ዲባሪ፣ ዐዲ ሕፊት፣ እምባ ዕርባ፣ ዳብር ዛዕሬ፣ እምበይቶ ወዕናፈርዖ፣ መቅደረቶም እንደ ነዘመው ከድሞ ክምሰል ህለው አፍሀመ። ለእብ እዳረት ደዋይሕ ተኸላቢ፣ ሐዲዳ ወማይ ሐ እስክ ደቀምሐሬ ለለአተ ከጥ ሰበት ከርበ፣ መዐመረት ጀራዲን ፈርያቶም እስክ ዐዳጋ ዲባ ልትሐዘ ወክድ ክምሰላ ልትሐዘ ብዝሔ እግል ልድነኮ መታክል ጋብእ ክምሰል ጸንሐ ሐቆለ ሸርሐው፣ ሐዞትላ ልትሰርገል ለህለ ወራታት ዋደሐው። መሻርከት እብ ተረቶም፣ እብ ሕበር ሰርጉሉ ለህለ ወራታት ናይ ዶል ሐል ሰበት ቱ፣ ሐል ዳይም ናይ ማሽነሪ እግል ልግበእ እግሎም ጣልባም ህለው። መክተብ ዐመል ወረዓየት እጅትማዕየት እት አቅሊም ድባርባ፣ እትለ ሰነት ጎና እግል ሕጉዛም ጀሀት ሰዳየት ግሩሽ ወዐፍሽ ወደ። ለገበት ሰዳየት እግል 119 ሕጉዛም ደረሰ አለት ምህሮ፣ እግል መራዐየት ልትገብእ እሎም ምስል ቫይረስ ኤችአይቪ ለነብሮ ህዬ 144 አልፍ ናቅፋ ገብእ እት ህላ፣ ዓኢለት ሹሀዳእ ለልትረከበ ዲቦም 14 ጀሀት ህዬ እግል ክል ምኖም እብ 10 አልፍ ናቅፋ ተሓደሮት ገብአት እሎም። እምበል እሊ፣ ዲብለ ምዴርየት ለከድሞ ሸቀለ ሕኩመት ወመሽሩዕ ዐዲ ሀሎ ለአትፋገረው 96 አልፍ ናቅፈ እግል ዓኢለት ሹሀዳእ ትትሀይብ ለህሌት፣ ዲብ ብሪጣንያ ለነብር በዐል ውዳይ ስንመ እግል ክልኦት ምስኩናት አዋልድ 5400 ናቅፋ ነድአ። ለገበት ሰዳየት ክፋል ናይላ እብ ሙጅተማዕ ወእብ ሕኩመት ለትገብእ ሰዳየት ክምሰልተ፣ መስኡለትለ መክተብ አሰይዳ ጸገ ባርያ ጋብር ሐበረት። ለእግል ደራሳ ለተሀየበ አለት ምህሮ፣ ምስል ውዛረት ተዕሊም እብ መትፋሃም ገብእ ክምሰል ህላ፣ ዲብ ፈርዕ ውዛረት ዐመል ወረዓየት እጅትማዕየት መስኡለት ውሕደት ሕጉዛም ወዲብ ሸዋርዕ ለለዓሾ አሰይዳ ገነት ገብረሚካኤል ሐበረት። እዳረት መዲነት ሐጋት ዲብ መአሰሳት ተጃረት ወሄይበት ክዳማት እብለ ወዴተ ንዝምት መራቀበት ጻብጠቱ እግለ ህሌት እግል ዝቤ ለዳላ ለቦዘ መስተህልከት እት ዮም 26 ኦክቶበር አንደደቱ። መስኡል መራቀበት ቃኑን ወንዛም አሰይድ ዜናዊ እስቲፋኖስ እተ ሀበየ ሐብሬ፣ ለትፈናተ እጅናት መስተህልከት ወአድውየት አዳም ወንዋይ ለከምክም ዐፍሽ ዲብ 13 እዳረት ደዋይሕ ወእት ጅወ መዲነት ሐጋት እብለ ወደው ወራታት መራቀበት ለትረከበ ክምሰልቱ ሐበረ። አሰይድ ዜናዊ እንደ እትላ፣ ሸዐብ ናይ መትነፍዖት ተእሪክ እንደ ጋንሐ እግል ልዛቤ፣ መዝብየት ህዬ ማደቱ ለተመ መስተህልከት ምን አዝበዮት እግል ልትሐፈዞ እንደ ትፋነ፣ ወራታት መራቅበት እብ ለትደቀበ እትጃሁ እግል ለአተላልዉ ክምሰልቶም ወደሐ እግሎም። ሙዲር መዲነት ሐጋት መምህር ተስፋይ ጸጋይ እብ ጀህቱ፣ ለቀድየት ምስል ዓፍየት ለትጻበጠት ሰበት ተ፣ እግል መክተብ መራቀበት ቃኑን ወንዛም ሌጣ ለልተረክ ወራት ክምሰል ኢኮን ሐቆለ ሐበረ፣ ሰዳየት መሽተርከት ወሸዓብ እግል ልትወቀል ተሐሰበ። ዲብ ምዴርየት ሐጋት 450 መአሰሳት ተጃረት ህለ። ሓይሳም ሙተቅብለትነ አክባር ቀበት ዐድ ዲብል እንዴ አትማምነ፣ አዜ ዲብ አክባር ካርጅ። ሙነዘመት ምጅልስ ቅራን ሊክ አብጠሮት ዘብጥ ተአደቅብ ህሌት። ሕኩመት እስራኤል መዲነት ቃዛ ዲብ ታመት ኬለብ ዴሽ ክምሰል አቴት ዲብለ ልትሐበር ዲቡ ለህለ ወቅት፣ እብ ቀድያት ሸዐብ ናይ ዶሉ አብጠሮት ዘብጥ እግል ልግባእ ለትትቀደም ሊካ ዲብ ትደቀብ ክምሰል መጽአት ሐበረ። ሙነዘመት ምጅልስ ቅራን፣ ሸዐብ ሳክን ዲቡ ለዐለ መዓሳክር እብለ ገብአ ህጁማት እስራኤል ብዝሓም አብርያእ ክምሰል ቀተለው ሐቆለ ሐበረት፣ አብጠሮት ዘብጥ እግል ልግባእ እብ ድግማን ሉኪት ህሌት። እብ ሙጅተማዕ ካርጅ ወመሻርከት ድወል ክቡድ ድቁጣት ገብእ ዲባ ለህለ ሕኩመት አምሪካ፣ ወዚር ቀድያት ካርጅየት እብ ሰበት አብጠሮት ዘብጥ እግል ልህደግ እት ዮም 30 ኖቨምበር እስክ እስራኤል ነድእ ተላ፣ ኢራን፣ ሱርያ፣ የመን፣ ባሕሬን፣ ልብናን ወእርዱን ህጁማት እስራኤል ኢባጥራ ምን ገብእ፣ ለሐርብ እግል ርሐብ ለለዐዝም ወትብቆት ለካረ ምስዳር ክምሰልቱ እብ ድግማን ሐዘረያ። በዐል ንሳል ውዛረት ድፋዕ እስራኤል እትላ ህበዩ ሸርሕ ላኪን፣ ሊክ አብጠሮት ዘብጥ ከብቴ ክም አለቡ እብ ድግማን ዋድሐ። እስራኤል ምን 7 ኦክቶበር እንደ አንበተት ዲብ ቅጣዕ ቃዘ እብለ ትወድዩ ለህሌት ህጁማት ዝያድ 3500 አጀኒት ለልትረከበ ዲቦም ዝያድ 9000 አብርያእ ውላድ ፈለስጢን ክምሰል ሞተው ተቃሪር ዓፍየት ናይለ ቅጣዕ ዋድሐው። እብ ጀህት ብዕደት እስራኤል ዲብ ስጅን እቲቶም ለጸንሐት ሐድ ኦሮት እልፍ ውላድ ፈለስጢን ሸቃለ፣ እስክለ ዲብለ እብ ክቡድ እንደ ትከርደነ፣ እት ክል ዮም ህጁማት እብ ዕሙም ገብእ ዲቡ ለህለ ቅጣዕ ቃዛ ክምሰል ነድአቶም ሐበረት። 187 ደውለት ዲብ ኩባ እብ አምሪካ ገብእ ለህለ መነዕ ተጃረት ወማል እግል ልትረፈዕ እብ ሶት ብዝሕት ተሐሰበያ። ለድወል እለ ሊከ እለ ለቀደመያ ምጅልስ ዓም ናይ ምጅልስ ቅራን ማሌ 2 ኖቨምበር ዲብ መዲነት ኒውዮርክ እት ለወደዩ ሶት ናይ ሂበት ወራት ቱ። ዲብለ እጅትማዕ አምሪካ ወእስራኤል ሌጣ ለሊከ ረፍደት ህለያ፣ ዩክሬን ህይ ሶት ኢሀበትኒ። ለብዝሐ ለቡ ሶት ዝያድ 60 ሰነት ድውር ለህለ መነዕ አምሪካ እግል ልትረፈዕ ድቁጣት እግል ልግበእ ዶር እግል ለህለ እግሉ ክምሰል ቀድር ልትሸረሕ ምንመ ህላ፣ ፈዓልየቱ ላኪን ዲብ እሻረት ሱአል ቱ ለህላ። አምሪካ ዲብ ኩባ ዋይዴቱ ለህሌት መኔዕ እግል ልትረፈዕ ምጅልስ ዓም ናይ ምጅልስ ቅራን ልትራከ ለህላ ዮም ዓመት 31 መረቱ ቱ። አምሪካ ምን ሰነት 1959 ዲብ ኩባ ዋይደቱ ለህሌት መኔዕ ናይ ማል ወተጃረት ዲብለ ጀዚረት ኢመስኩበት ትሉሉይ ክምሰል ሀላ ተቃሪር ወዴሕ። ናይ አክር ጅምሁርየት ቻይና። ሐረከት ባክራት ሐርብ አምሪካ ወከነዳ እብ በሐር ጀዚረት ታይዋን ዴሽ ድሉይ ክምሰል ጸንሕ ክምሰል ቀሰበያ ጅምሁርየት ቻይና ሐበረት። ባክራት ሐርብ አምሪካ ወከነዳ እት ዮም 2 ኖቨምበር እብለ ባካት ናይ ሐዚ ሸር ዲብ ትብል ለሸርሐቱ ሐረካት ክምሰል ወደያ ለሐበረት ቻይና፣ እስትቅላላ እግል ተአድምን መዳሊተ እግል ተአደቅብ ክምሰልተ እፍህምት ህሌት። አምሪካ ወከናዳ እትለ ለሐልፈ ወሬሕ ሰብተምበርመ እብ በሐር ጀዚረት ታይዋን ናይ ናክኦት ሐረካት ባክራት ናይ ሐርብ ክምሰል ወደያ ለልዘከር ቱ። ሐቆላ ጀሬት ሓለት ህዬ ጅምሁርየት ቻይና ዲብ በሐር ጀዚረት ታይዋን ድቁብ ተድሪብ ዐስከሪ ክምሰል ወዴት ልትአመር። አምሪካ ወምሽተርከተ ዲብ ጀዚረት ታይዋን ወድየሁ ለህለየ ሐረካት ዐስከርየት እግላ ድዋራት ዲብ ኢመስኩበት ዐስከርየት ወእምን እግል ኢለአትያሁ ናይ ቅሩብ መተቅብለት ፈርሀቶም ሸርሐው። ጀዚረት ታይዋን ምስል አምሪካ ወብዕዳት ድወል ዲብ ድወል ምውዳቅ ጸሓይ ትወድዩ ለህሌት ዕላቀታት እብ ኩሉ ጀዋንቡ የአብጠረት ምን ገብእ እብ ሒለት እግል ተሓብራ ዲባ ክምሰል ቀድር ጅምሁርየት ቻይና ዲብ ተሐዝር ጻንሐት ተ። ከገድም ሓይሳም ሙተቅብለትነ ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። እት አቅሊም ዐንሰበ ወራታት መትበሩዐት ደም አሳስ እጅትማዒ ጻብጥ ክምሰል ሀለ ተሐበረ። ዲብ መዲነት ባጽዕ ለህሌት መድረሰት አምበገደም እግል ፈዳይበ መደረሳ ጀዋእዝ ሀበት። ዲብ ምዲርየት ማይ ዐይን ወራታት አስንዮት ጽርግያ ረድምየት ገብእ ህላ። ሙነዘመት ምጅልስ ቅራን እት ቃዛ ሊካ አብጠሮት ዘብጥ ተአደቅብ። ምን ኩባ መነዕ እግል ልትረፈዕ ድወል ልትሐሰበ ሀለያ። ጅምሁርየት ቻይና ናይ ጀዚረት ታይዋን ምልክየታ እግል ተአድምን ትዳሌ። ከገድም ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እዱልያሉ ለዐልና አክባር ቀበት ዐድ ወካርጅ ዲብ ልታም ሀላ።